ເດັກນ້ອຍກຳລັງຮຽນເວົ້າ ເວົ້າເປັນພາສາອັງກິດ ຖືກບ້າງ ບໍ່ຖືກບ້າງ ແລ້ວລະຜູ້ໃດເຂົ້າໃຈ? ພໍ່ກັບແມ່ຂອງເດັກນ້ອຍນະເຂົ້າໃຈ ແລ້ວກະເວົ້າພາສາແປກໆ ໂດຍທີ່ບໍ່ໄດ້ເວົ້າກັບມະນຸດນີ້ນະ ເວົ້າກັບທູດສະຫວັນ ແມ່ນຜູ້ໃດເຂົ້າໃຈ? ພະເຈົ້າເຂົ້າໃຈ. ອັນນີ້ແຫຼະຢັ້ງຢືນໃຫ້ເຮົານະຮູ້ຈັກວ່າ ການເວົ້າພາສາແປກໆ ຕອນອັນນ່າ ພະເຢຊູອັນນ່າຖືກຮັບຂຶ້ນໄປສະຫວັນແລ້ວ ຢູ່ໃນອັນນ່າ ກິດຈະການບົດທີ 2 ຂໍ້ທີ 1 ເຖິງທີ 4 ເຂົາເຫັນອັນນ່າ ລົມພາຍຸຟັນສະເທືອນໄປທົ່ວບ້ານທົ່ວເຮືອນ ແລະ ເຂົາກໍເຫັນແປວໄຟຄືກັນກັບລີ້ນ ກະຈາຍໄປທົ່ວທຸກໆຄົນ ແລ້ວກໍທຸກໆຄົນເວົ້າພາສາແປກໆ ພະເຈົ້ານະພາເວົ້ານະ. ຫຼາຍທ່ານທີ່ບໍ່ເຂົ້າໃຈວ່າໄຟກັບພະວິນຍານນີ້ອັນດຽວກັນນະ ກໍແລ້ວແຕ່ເນາະ ບໍ່ເຂົ້າໃຈແລ້ວກໍບໍ່ເຂົ້າໃຈ ຖ້າຈະເວົ້າໄປກໍຍັງບໍ່ເຂົ້າໃຈຄືເກົ່າ. ຄົນທີ່ເວົ້າພາສາແປກໆໃນມື້ນັ້ນນະ ມີ 120 ຄົນ ແລ້ວມີຫຼາຍຄົນມາຈາກຫຼາຍແຄວ້ນ ຫຼາຍປະເທດ ມາໃນກຸງເຢຣູຊາເລັມໃນມື້ນັ້ນນະ ທີ່ເຂົາໄດ້ຍິນນະ ເຂົາແປກໃຈວ່າເປັນຫຍັງເຂົາເວົ້າພາສາຂອງບ້ານເຮົາ. ຢູ່ໃນອັນນ່າ ກິດຈະການບົດທີ 2 ຂໍ້ທີ 12 ພວກເຂົາຈຶ່ງປະຫຼາດໃຈ ແລະ ສະຫງົນສົນເທ ພູດກັນວ່າ ນີ້ອະໄລກັນ? ແຕ່ບາງຄົນເຍາະເຍີ້ຍວ່າ ພວກເຂົາເມົາເຫຼົ້າອະງຸ່ນ ເມົາເຫຼົ້າອະງຸ່ນໃໝ່. ແຕ່ເປໂຕໄດ້ຢືນຂຶ້ນພ້ອມກັບອັກຄະລັດຖະທູດ 11 ຄົນ ແລະ ກ່າວກັບເຂົາທັງຫຼາຍດ້ວຍສຽງດັງວ່າ ພີ່ນ້ອງຊາວຢິວກັບທຸກທ່ານທີ່ຢູ່ໃນກຸງເຢຣູຊາເລັມ, ຈົ່ງຊາບເລື່ອງນີ້ ແລະ ຟັງຖ້ອຍຄຳຂອງຂ້າພະເຈົ້າ. ຄົນເຫຼົ່ານີ້ໄມ່ໄດ້ເມົາເຫຼົ້າອະງຸ່ນ ເໝືອນຢ່າງທີ່ທ່ານທັງຫຼາຍຄິດ, ເພາະວ່າເພິ່ງຈະ 9 ໂມງເຊົ້າເທົ່ານັ້ນ. 9 ໂມງເຊົ້າກໍ 9 ໂມງເຊົ້ານີ້ແຫຼະ, ພາສາລາວກໍ 9 ໂມງເຊົ້າແມ່ນແຕ່ວ່າ. ຢູ່ໃນພາສາອັງກິດນີ້ For these are not drunken, as ye suppose, seeing it is but the third hour of the day. The third hour of the day ນີ້ແມ່ນຈັກໂມງແຫຼະ? ນາລິການີ້ນະ ຕັດໄປນີ້ ແລ້ວກໍຕັດມານີ້ ມັນມີຈັກອັນນ່າ quarter ມັນມີຢູ່ອັນນ່າ ສີ່ quarter ອັນນ່າ the first ອັນນ່າ the first hour ນີ້ ຈາກອັນນ່າ 12 ໂມງກາງຄືນນີ້ຫາ 3 ໂມງນີ້ນະ the first hour. ບັດນີ້ the second one ນີ້ ຈາກ 3 ໂມງຫາ 6 ໂມງເຊົ້າ ອັນນີ້ນະ the third one ນີ້ນະ ຈາກ 6 ໂມງເຊົ້າເຖິງ 9 ໂມງເຊົ້າ ອັນນີ້ເພິ່ນຮ້ອງວ່າ third hour. ແລ້ວກໍເປໂຕກໍເວົ້າຕໍ່ອີກວ່າ ແຕ່ເຫດການນີ້ເກີດຂຶ້ນຕາມຄຳທີ່ໂຢເອວຜູ້ເຜີຍວະຈະນະກ່າວໄວ້ວ່າ ພະເຈົ້າຕັດວ່າ ໃນວາລະສຸດທ້າຍ ເຮົາຈະເທພະວິນຍານຂອງເຮົາບົນມະນຸດທັງໝົດ. ບຸດຕາບຸດຕຣີຂອງທ່ານທັງຫຼາຍຈະເຜີຍວະຈະນະ, ບັນດາຄົນໜຸ່ມຂອງທ່ານຈະເຫັນນິມິດ ແລະ ບັນດາຄົນແກ່ຂອງທ່ານທັງຫຼາຍຈະຝັນເຫັນ. ຢູ່ໃນຂໍ້ຄວາມຂອງທ່ານໂຢແອວເວົ້ານີ້ ໝາຍເຖິງຫຍັງ? ເພິ່ນຈະເທພະວິນຍານບໍລິສຸດລົງມາເໜືອເນື້ອໜັງທັງໝົດ. ຢູ່ໃນຄິງເຈມນັ້ນນະ ເກົ່ານະ ທັງປວງ. ໝາຍຄວາມວ່າພະເຈົ້ານີ້ນະ ເທພະວິນຍານບໍລິສຸດນີ້ລົງມາໃນບົນເນື້ອໜັງຂອງມະນຸດທັງປວງ ບໍ່ແມ່ນບົນເນື້ອໜັງຂອງຊາວຄຣິສຕຽນເທົ່ານັ້ນເດ້ພີ່ນ້ອງ. ເພາະສະນັ້ນລະ ຕານິນຈຶ່ງໄດ້ເວົ້າວ່າ ພະເຈົ້ານີ້ເປັນພະເຈົ້າຂອງມະນຸດທັງໝົດຢູ່ໃນໂລກ ບໍ່ແມ່ນພະເຈົ້າຂອງຄຣິສຕຽນເທົ່ານັ້ນ. ເພາະວ່າພະເຢຊູມາຕາຍນີ້ ມາຕາຍເພື່ອບາບກຳຂອງມະນຸດທັງໝົດຢູ່ໃນໂລກ 1 ຍອນ ບົດທີ 2 ຂໍ້ທີ 2 ແລ້ວກໍຟື້ນນີ້ ກັບມະນຸດທັງໝົດຢູ່ໃນໂລກອັນນີ້ ຟື້ນກັບພະເຢຊູ. ແລ້ວພີ່ນ້ອງເຂົ້າໄປເບິ່ງຢູ່ໃນ 1 ໂຄຣິນ ບົດທີ 15 ຂໍ້ທີ 20 ເຖິງ 23. ຄົນທີ່ມາຢູ່ໃນກຸງເຢຣູຊາເລັມໃນມື້ນັ້ນນະ ມີຫຼາຍຊາດ ຫຼາຍປະເທດ ຫຼາຍພາສາ. ເມື່ອເຂົາໄດ້ຍິນວ່າພວກນີ້ນີ້ເວົ້າພາສາຂອງບ້ານເຮົາໄດ້ຈັ່ງໃດ? ຢູ່ໃນຂໍ້ທີ 6 ເມື່ອມີສຽງຢ່າງນັ້ນ ເຂົາທັງຫຼາຍຈຶ່ງພາກັນ ແລະ ສະຫງົນສົນເທ ເພາະວ່າຕ່າງຄົນໄດ້ຍິນພວກເຂົາພູດພາສາຂອງຕົວ ຂອງບ້ານເຂົາຫັ້ນນະ. ຂໍ້ທີ 7 ນີ້ ເຂົາທັງຫຼາຍຈຶ່ງແປກໃຈ ອັດສະຈັນໃຈ ພູດວ່າ ນີ້ແນ່ ຄົນທັງຫຼາຍທີ່ພູດຢູ່ນີ້ເປັນຊາວກາລິລີທຸກຄົນໄມ່ໃຊ່ຫຼື? ແລ້ວຂໍ້ທີ 8 ນີ້ ທຳໄມເຮົາທຸກຄົນເຖິງໄດ້ຍິນພວກເຂົາພູດພາສາຂອງບ້ານເກີດເມືອງນອນຂອງເຮົາ? ຢ່າລືມນະ ພາສານີ້ເຂົາໃຊ້ແຕ່ກີ້ນີ້ແມ່ນທັງເນີ ຢູ່ໃນຂໍ້ທີ 8 ນີ້ແຫຼະ And how hear we every man in our own tongue ບໍ່ແມ່ນ own language ເດ້ wherein we were born ພາສາຂອງບ້ານເກີດຂອງພວກເຮົາ. ທັງນີ້ເປັນພາສານະ ພາສາມີຢູ່ສອງພາສາ ພາສາຂອງມະນຸດ ແລະ ພາສາຂອງທູດສະຫວັນ ຢູ່ໃນ 1 ໂຄຣິນ ບົດທີ 13 ຂໍ້ທີ 1 ທ່ານເປົາໂລເວົ້າວ່າ ເຖິງແມ້ຂ້າພະເຈົ້າຈະພູດພາສາຂອງມະນຸດໄດ້ມາກ ຫຼື ພາສາຂອງທູດສະຫວັນໄດ້ມາກ ໄດ້ຫຼາຍ ໄດ້ແນວໃດລະ ໃຫ້ພີ່ນ້ອງໄປອ່ານຢູ່ໃນຫັ້ນ. ຖ້າຟັງຕານິນຊື່ໆ ນັ້ນບໍ່ໄດ້ພະຄຳຂອງພະເຈົ້າ ໃຫ້ພີ່ນ້ອງໄປອ່ານຢູ່ໃນຫັ້ນ. ເລື່ອງທີ່ວ່າ language ນີ້ນະ ຢູ່ໃນພະຄຳພີໃໝ່ນີ້ນະ ເພິ່ນເອົາມາໃຊ້ນະ ມີຢູ່ບ່ອນດຽວ ຢູ່ໃນ 1 ໂຄຣິນ ບໍ່ແມ່ນ ກິດຈະການບົດທີ 2 ນີ້ແຫຼະ ຢູ່ໃນຂໍ້ທີ 6. Now when this was noised abroad, the multitude came together and were confounded, because that every man heard them speak in our own language. ໃຫ້ພີ່ນ້ອງເຂົ້າໄປຄົ້ນຫາໝົດເລີຍ ຢູ່ໃນພະຄຳພີໃໝ່ນີ້ນະ ສຳລັບ King James ນະ ໃຊ້ language ນີ້ມີຢູ່ໃນກິດຈະການບົດທີ 2 ຂໍ້ທີ 6 ນອກນັ້ນນະແມ່ນທັງໝົດ. ຢູ່ໃນຍອນບົດທີ 5 ຂໍ້ທີ 2 ເຮົາມາສັງເກດ ໂຢຮານບົດທີ 5 ຂໍ້ທີ 2 ນີ້ ທີ່ລິມປະຕູແກະໃນກຸງເຢຣູຊາເລັມ ມີສະນ້ຳ ພາສາຮີບຣູ ສະນັ້ນ ພາສາຮີບຣູຮຽກສະນັ້ນວ່າ ເບັດຊາທາ ທີ່ນັ້ນມີສາລາຫ້າຫຼັງ. ມາຟັງພາສາອັງກິດບັດນີ້. Now there is at Jerusalem by the sheep market a pool, which is called in the Hebrew tongue ບໍ່ແມ່ນ Hebrew language. ອັນນີ້ລະໃຫ້ພີ່ນ້ອງເຂົ້າໃຈວ່າ ຄຳທີ່ວ່າ tongue tongue ນີ້ນະ speak in tongue of God or speak in tongue of human ມີສອງຢ່າງ. ແລ້ວທີ່ໃຫ້ອັນນ່າ ທີ່ຕາເນັ້ນໃຫ້ພີ່ນ້ອງເບິ່ງ ອັນນ່າ ເດັກນ້ອຍຜູ້ນີ້ຮຽນເວົ້ານີ້ນະ ເວົ້າພາສາອັງກິດນະ. ຟັງອີກເທື່ອໜຶ່ງ. ຟັງຄັກໆນະພີ່ນ້ອງ. Now, baby, you go. And she said, "Here I am, in the snow. In the snow." And she said, "I'm just driving." Now, baby, you go. And she said, ອັນນ່າ ເປັນພາສາອັງກິດນະ Now, oh baby, you go. And she said, "I'm just going." ເປັນພາສາລາວນະ ມີບໍ່? ຟັງຄັກໆ. Here I am, in the snow. In the snow. And she said, "I'm just driving." Now, baby, you go. Now, I'm ready to go. ຂ້າແຕ່ພະເຈົ້າ. She said, "Here I am, in the snow. In the snow." And she said, "I'm just driving." Now, baby, you go. And she said, "Here I am." And she said, In the snow. ແລະມີພາສາລາວຕໍ່ໄປອີກ. I'm just driving. ຟັງຄັກໆ. Now, baby, you go. And she ຂ້າແຕ່ພະເຈົ້າ. Here I am, in the snow. ເຂົ້າໃຈຫຼືຍັງທຸກຄົນ? In the snow. ໂນຊິນາ. I'm just driving. Now, baby, you go. ມີຄຳໜຶ່ງ ນູຊນາ ແມ່ນພາສາຣັດເຊຍ. ນູຊນານີ້ແມ່ນ indeed ນະ ເປັນພາສາອັງກິດ. ເດັກນ້ອຍຜູ້ນີ້ນີ້ຮຽນເວົ້ານະ ເປັນຂໍ້ເປັນຄວາມ. ຢູ່ໃນພະຄຳພີກໍຍັງບອກວ່າ ການທີ່ເວົ້າພາສາແປກໆນີ້ຕ້ອງເປັນຂໍ້ເປັນຄວາມ. ບໍ່ແມ່ນວ່າ ຊາລາລາ ຊາລາລາ ຫຼືວ່າ ອັນນັ້ນນະ ບໍ່ໄດ້ແມ່ນພາສາແປກໆເດ້ພີ່ນ້ອງ. ເພາະວ່າຢູ່ໃນພະຄຳພີນັ້ນ 1 ໂຄຣິນບົດທີ 14 ຂໍ້ທີອັນນ່າ 7 ກັບຂໍ້ທີ 8 ສິ່ງທີ່ວ່າບໍ່ມີຊີວິດກໍຍັງເປັນຂໍ້ເປັນຄວາມ. ອັນນີ້ແຫຼະ ຄົນ 120 ຄົນນະ ເວົ້າພາສາແປກໆທີ່ພະເຈົ້າພາເວົ້ານີ້ນະ ເປັນຂໍ້ເປັນຄວາມ. ແຕ່ລະຂໍ້ແຕ່ລະຄວາມນີ້ຕົກເປັນພາສາທີ່ຄົນຢູ່ໃນອັນນ່າກຸງເຢຣູຊາເລັມ ຫຼາຍໆຊາດ ຫຼາຍໆປະເທດເຂົ້າມາຫັ້ນນະ ເປັນພາສາຂອງເຂົາ. ບໍ່ແມ່ນວ່າຜູ້ໜຶ່ງຢືນຂຶ້ນໄປເວົ້າພາສາແປກໆແລ້ວ ເປັນພາສາອັງກິດໝົດເລີຍ. ມັນບໍ່ແມ່ນອັນນັ້ນນະພີ່ນ້ອງ. ແຕ່ລະສຽງທີ່ມາກະທົບເຂົ້າກັນນີ້ ຢູ່ໃນເດັກນ້ອຍຜູ້ຍິງອັນນີ້ເວົ້ານີ້ ທັງພາສາອັງກິດນະ and she said ຂ້າແຕ່ພະເຈົ້າ and she said ເຂົ້າໃຈຫຼືຍັງ ພີ່ນ້ອງ? ພີ່ນ້ອງທຸກຄົນບໍ່? ຟັງໃໝ່ອີກເບິ່ງດູ. Now, baby, you go. ຂ້າແຕ່ພະເຈົ້າ and she said ເຂົ້າໃຈຫຼືຍັງທຸກຄົນ? ນູຊນາ ເປັນພາສາອັງກິດ ອັນນ່າເປັນພາສາຣັດເຊຍ ນູຊນາ. ອັນນີ້ແຫຼະຄັບ ໃຫ້ພີ່ນ້ອງເອົາໄປພິຈາລະນາຕາມຄຳສອນຂອງພະເຈົ້າ. ຄົນ 120 ຄົນນະ ເວົ້າພາສາແປກໆນະ ເປັນຂໍ້ເປັນຄວາມ ແລະ ຂໍ້ຄວາມ ແຕ່ລະຂໍ້ຄວາມນະ ມາປະສົມປະສານເຂົ້າກັນນະ ເປັນທັງພາສາຂອງທ່ານ. ອັນນີ້ນີ້ຄືຕົວຢ່າງ ໃຫ້ພີ່ນ້ອງຊາວຄຣິສຕຽນເຮົານີ້ນະ ທີ່ເຂົ້າມາຟັງຕານິນນີ້ນະ ມີຈັກຊາດ ມີຈັກພາສາ ພາສາອັນນ່າ ມົ້ງ ພາສາມ້ຽນ ພາສາອັນນ່າ ຂະມຸ ພາສາລາວເທິງ ຫຼາຍໆພາສາທີ່ມາຟັງຕານິນນີ້ນະ ຢາກຈະໃຫ້ພີ່ນ້ອງຟັງສຽງຂອງເດັກນ້ອຍອັນນີ້ນະ ມີພາສາຂອງທ່ານນະ ຈັກຄຳ. Now baby, you go. I just said there. And she said, "Here I am. I'm just going in the snow." And she said, "I'm just driving." Now baby, you go. I just said there. And she said, "Here I am. I'm just going in the snow." And she said, "I'm just driving." Now baby, you go. I just said there. And she said, "Here I am. I'm just going in the snow." And she said, "I'm just driving." Now baby, you go. I just said there. And she said, "Here I am. I'm just going in the snow." And she said, "I'm just driving." Now baby, you go. I just said there. And she said, "Here I am. I'm just going." ອັນນີ້ນະ 120 ຄົນນີ້ ທີ່ເວົ້ານະ ບໍ່ແມ່ນວ່າ 120 ຄົນນະ ຜູ້ໜຶ່ງຢືນຂຶ້ນມາແລ້ວແມ່ນອັນນ່າ ເວົ້າພາສາຂອງອັນນ່າ ພາສາອັງກິດກໍເປັນພາສາອັງກິດຕະຫຼອດໄປ ບໍ່ໄດ້ແມ່ນແນວນັ້ນເດ້. ສຽງປະສົມປະສານເຂົ້າກັນນີ້ເປັນພາສາຂອງຕ່າງຊາດທີ່ຫຼາຍອັນນ່າ ຊາດທີ່ມາກຸງເຢຣູຊາເລັມໃນມື້ນັ້ນນະ ເຂົາຄິດວ່າພວກນີ້ນີ້ເວົ້າພາສາຂອງບ້ານເຂົານີ້ໄດ້ຈັ່ງໃດ? ບໍ່ແມ່ນຜູ້ດຽວນະ ສຽງປະສົມປະສານເຂົ້າກັນນະ ເປັນພາສາ ສົມມຸດວ່າຄົນໄທຢູ່ໃນຫັ້ນກະຈະແມ່ນ ຈະມີສຽງອັນນ່າ ພາສາໄທ ກະຄືອັນນ່າ ຕານິນອັນນ່າ ສົມມຸດໃຫ້ພີ່ນ້ອງຟັງນີ້ແຫຼະ ເປັນພາສາລາວ ຫຼືວ່າເປັນພາສາໄທນະ ຂ້າແຕ່ພະເຈົ້າ ເຂົ້າໃຈຫຼືຍັງທຸກຄົນ? ອັນນີ້ແຫຼະໃຫ້ພີ່ນ້ອງນະ ເອົາໄປພິຈາລະນາໃນພາສາຂອງທ່ານເອງນະ ວ່າມີຈັກຄຳພາສາຂອງທ່ານຢູ່ໃນຫັ້ນ. ຂໍໃຫ້ພະເຈົ້າອວຍພອນທຸກໆທ່ານ. ເອແມນ ຮາເລລູຍາ.